ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ100. ܩܘܚܘܢ ܠܡܪܝܐ ܟܠ ܐܪܥܐ، ܦܠܘܚܘܢ ܠܡܪܝܐ ܒܚܕܘܬܐ، ܬܝܡܘܢ ܩܡܘ ܒܬܫܒܘܚܬܐ. ܕܥܡܘܢ ܕܡܪܝܐ ܝܠܗ ܐܠܗܐ، ܗܘ ܩܡ ܒܪܐ ܠܢ ܘܠܐ ܐܚܢܢ، ܛܝܦܗ ܘܥܪ̈ܒܐ ܕܡܪܥܝܬܗ. ܥܒܘܪܘܢ ܒܕܪ̈ܘܙܗ ܒܫܟܪܬܐ، ܠܕܪ̈ܬܗ ܒܫܘܒܚܐ. ܫܟܪܘܢ ܐܠܗ، ܒܪܟܘܢ ܠܫܡܗ، ܣܒܒ ܛܒܐ ܝܠܗ ܡܪܝܐ، ܠܥܠܡ ܫܦܩܬܗ، ܘܗܠ ܕܘܪܐ ܘܕܘܪܐ ܡܗܘܡܢܘܬܗ.